ນີ້ເນາະ ເມນູໄກ່ອົບເຟືອງພີ່ນ້ອງ ເຮົາກໍໄດ້ຄົວໄດ້ຫຍັງໄປແລ້ວ. ລໍລຸ້ນ ລໍລຸ້ນ. ນີ້ພີ່ນ້ອງ ເຮົາກໍໄດ້ເອົາມາປີ້ງຊະ. ນີ້ໃໝ່ທາງນອກ ສຸດທ້າຍທີ່ພວກເຮົາຊິໄດ້ມາຢູ່ທົ່ງໄຮ່ທົ່ງນາພີ່ນ້ອງເນາະ ເຮົາກໍຊິໄດ້ຂຶ້ນເມືອທາງພຸ້ນແຫຼະພີ່ນ້ອງ ກທມ ອີກ. ອັນນີ້ເນາະ ວ່າແຕ່ບ້ານເຮົາ. ແຕ່ບັນຍາກາດບ້ານເຮົາພີ່ນ້ອງ ຢູ່ຕົງ ສະບາຍດີເນາະພີ່ນ້ອງເນາະ ມື້ນີ້ມາພົບກັບຊ່ອງບ້ານນາ Channel ຄືເກົ່າພີ່ນ້ອງ. ຄລິບນີ້ຊິພາພີ່ນ້ອງມາເຮັດນີ້ເນາະ ເມນູໄກ່ອົບເຟືອງພີ່ນ້ອງ. ເຮົາກໍໄດ້ຄົວໄດ້ຫຍັງໄປແລ້ວ ມາກິນກັບທີມງານຜູ້ວ່າຊາວບ້ານເນາະ. ເປັນຄລິບສຸດທ້າຍທີ່ພວກເຮົາຊິໄດ້ມາຢູ່ທົ່ງໄຮ່ທົ່ງນາພີ່ນ້ອງເນາະ ເຮົາກໍຊິໄດ້ຂຶ້ນເມືອທາງພຸ້ນແຫຼະພີ່ນ້ອງ ກທມ ອີກເນາະ. ກໍອາດຊິດົນເຕີບຢູ່ດອກພີ່ນ້ອງ ຊິໄດ້ມາຖ່າຍຄລິບຢູ່ບ້ານນາໃຫ້ພີ່ນ້ອງໄດ້ເບິ່ງເນາະ. ດຽວເຮົາຊິຖ່າຍໃຫ້ພີ່ນ້ອງໄດ້ເບິ່ງຢູ່ແຖວ ກທມ ເນາະ ຊິລົງຄລິບໃຫ້ພີ່ນ້ອງໄດ້ເບິ່ງເລື້ອຍໆຢູ່ດອກເນາະ. ແຕ່ວ່າຢູ່ທົ່ງໄຮ່ທົ່ງນາກໍ ຄລິບນີ້ກໍຊິອາດເປັນຄລິບສຸດທ້າຍແລ້ວແຫຼະພີ່ນ້ອງ. ໄປເນາະ ບໍ່ເວົ້າຫຼາຍຢ່າຫ່າງ ມາລໍລຸ້ນລໍຊົມນຳກັນວ່າມັນຊິສຸກບໍ່ເນາະ ຫຼືວ່າມັນຊິໄໝ້ບໍ່ ຫຼືວ່າມັນຊິເປັນແນວໃດເນາະ. ມາ ເຮົາຊິເຮັດກັນເລີຍ ເຮົາເອົາໝໍ້ພີ່ນ້ອງ ບໍ່ໄດ້ເອົາກະປີດເນາະ ເຮັດໄກ່ອົບເຟືອງນີ້. ຈັງຫວະນີ້ພີ່ນ້ອງເອີຍ ເຮົາກໍບໍ່ໄດ້ເອົານ້ຳມາເນາະ ເຮົາຈະໄດ້ບໍ່ນີ້? ຖົມເລີຍບໍ່ນີ້? ນີ້ລະກໍຖົມໆ ພີ່ນ້ອງ ເພື່ອຊິບໍ່ໃຫ້ອາຍຮ້ອນມັນເຂົ້າເນາະ. ບໍ່ແມ່ນໃຫ້ອາຍຮ້ອນມັນເຂົ້າພີ່ນ້ອງ ບໍ່ໃຫ້ແບບວ່າໄຟມັນເຂົ້າໃນ. ນີ້ ຜູ້ວ່າວິໄສເຮັດເນາະ ວ່າມັນຊິໄໝ້ບໍ່ ຫຼືຊິອັນນີ້ເນາະ. ລໍລຸ້ນລໍຊົມນຳກັນພີ່ນ້ອງເອີຍ. ນີ້ກໍເຟືອງເຮົາເນາະພີ່ນ້ອງ. ບັດນີ້ມາລໍລຸ້ນນຳກັນພີ່ນ້ອງເອີຍ. ແໝ ເຮົາກໍຊິເອົາເຟືອງໃສ່ກ່ອນບັດນີ້. ເອີຍ ເອີຍ ຮະ ເອົາດິນໃສ່. ໃສ່ສ່ຳນີ້ກ່ອນພີ່ນ້ອງເອີຍ ເຕີມໄຟເທື່ອລະໜ້ອຍ ເທື່ອລະໜ້ອຍເນາະ. ໄຟແຊັກເຂົ້າມາເບິ່ງ. ນ້ຳມັນນຳບໍ່? ພີ່ນ້ອງ ມາດູ ລໍດູນຳກັນເນາະ. ເຮີ້ຍ ໄດ້ແລ້ວ ນີ້ພີ່ນ້ອງ ຈຸດໄຟກ່ອນ ນີ້ກັນ ມາ ເອົາກັບໄຟມາ ບັບ ກັບໄຟເອົາພີ່ນ້ອງ ຈູດສອງສົນເດີ ຄ່ອຍເຕີມໄຟເທື່ອລະໜ້ອຍເນາະ. ແດດຂະໜາດພີ່ນ້ອງເອີຍ ບໍ່ຕິດ ບໍ່ຕິດ. ອູ້ ຮ້ອນໆ ເຕີມໄຟຄັ້ງທີໜຶ່ງພີ່ນ້ອງ ດຽວຄັ້ງທີສອງມາເບິ່ງກັນໃໝ່ກ່ອນພີ່ນ້ອງ ດຽວໃຫ້ມັນໃໝ່ໆກວ່ານີ້ກ່ອນເນາະ. ໄປຄັ້ງທີສອງ. ບັນຍາກາດທົ່ງໄຮ່ທົ່ງນາພີ່ນ້ອງເນາະ ທີ່ເຮົາມາກິນໄກ່ອົບເຟືອງ ທີມງານເຮົາ ເປັນທີ່ລະລຶກພີ່ນ້ອງເນາະ ເປັນຄວາມຊົງຈຳອີກຢ່າງໜຶ່ງທີ່ເຮົາຖ່າຍໄດ້ພີ່ນ້ອງ ໄດ້ເຫັນຊື່ຊີວິດແບບບ້ານໆ ພີ່ນ້ອງເອີຍ. ຕອນນີ້ເຮົາກໍໃສ່ໄຟຖ້ຽວທີສອງແລ້ວພີ່ນ້ອງ ມັນກໍຫຼັບ ດຽວເຮົາຊິໄປໃສ່ອີກເນາະ. ມາລໍດູລໍຊົມວ່າໜ້າຕາມັນຊິອອກມາເປັນຈັ່ງໃດພີ່ນ້ອງ. ບັນຍາກາດຮ້ອນບ້ານເຮົາຊ່ວງນີ້ພີ່ນ້ອງ ຫຼັງຈາກສົງການແລ້ວເນາະ. ອັນນີ້ກໍເຂົ້າຝາຍເຮົາພີ່ນ້ອງເນາະ. ຕອນນີ້ບ່າວວິໄສກໍເຕີມໄຟອີກຄັ້ງພີ່ນ້ອງ ນີ້ ເຕີມເຟືອງອີກຄັ້ງເນາະ. ບໍ່ຮູ້ວ່າຊິສຸກ ຫຼືວ່າຊິເປັນແນວໃດພີ່ນ້ອງເອີຍ ລໍລຸ້ນນຳກັນໄປເລື້ອຍໆ ກັບທີມງານຜູ້ວ່າແຕ່ບ້ານເຮົາ. ຮ້ອນ ຮ້ອນ ຮ້ອນ. ເອົາເນາະ ຕອນນີ້ກໍເຕີມໄຟອີກເນາະ. ເອົາບໍ່ ລົດບີບໄທສີແດງ. ອໍ ເຕີມໄຟພີ່ນ້ອງ ເຕີມອີກຄັ້ງ ເຕີມໄປເລື້ອຍໆ. ໃຫ້ດາວເດືອນລ້ານ. ພວກນີ້ມັນຮ້ອນເງິນວ່າ. ຍັງຖາມ ມີກູກໍຊິຢືມຊື້ມາຂີ່ນະ ກັບມັນຄື ມັນຮ້ອນເງິນປານນີ້ນີ້ເນາະ. ດຽວວ່າໄປລັກເຂົາມາ ມາຂາຍ ສົງໄສຈະເຈັດ. ຕອນນີ້ກໍໄດ້ເວລາຍົກຂອງພວກເຮົາແລ້ວພີ່ນ້ອງ ຫຼັງຈາກເອົາໄຟເດັ່ງເຂົ້າໄປຫຼາຍລອບແລ້ວພີ່ນ້ອງເອີຍ. ມາລໍລຸ້ນລໍຊົມນຳກັນວ່າມັນຊິແບບສຸກຢູ່ບໍ່ເນາະ. ຄັນບໍ່ສຸກກໍຊິເຮັດຈັ່ງໃດ ໄປປີ້ງຕໍ່ບໍ່ຜູ້ບ່າວ? ບໍ່ສຸກກໍເຟືອງມາໃສ່ອີກເພິ່ນວ່າ. ລໍລຸ້ນເບິ່ງພີ່ນ້ອງເອີຍ ວ່າຊິເປັນແນວໃດເນາະ. ມີກິນແຕ່ຫົວໜ້າເພິ່ນວ່າ ພ້ອມແລ້ວ. ລໍລຸ້ນນຳກັນພີ່ນ້ອງເອີຍ ຈັງຫວະນີ້. ມັນຍັງຮ້ອນຢູ່ເນາະ. ນີ້ ດຽວຖ້າບ່າວວິໄຊເພິ່ນເອົາໃບໄມ້ມາກ່ອນພີ່ນ້ອງເອີຍ ມາຈັບ. ຈັງຫວະນີ້ເນາະ ລໍລຸ້ນນຳກັນພີ່ນ້ອງ. ແຖມທະລະແດມ ແຖມແຖມ ແຖມແຖມແຖມ. ຈວດ ໂອ້ ພໍດີຄັກພີ່ນ້ອງ. ທາງໃນສຸກຢູ່ບໍ່ເນາະ? ໂອ້ ງາມເດ້. ຄັກໆໆ ພີ່ນ້ອງເອີຍ. ໂອ້ ພໍດີເຫຼືອງແອມແຕ້ມເລີຍ. ຄັກໆໆ ພີ່ນ້ອງ ພີ່ນ້ອງ ມາລໍລຸ້ນນຳກັນຢູ່ພີ້. ສັບເບິ່ງທາງໃນວ່າຊິສຸກຫຼືບໍ່ນີ້. ໂທລະສັບໄປໃສລະ? ຜູ້ເອົາມາສັບເບິ່ງນີ້ ຈວດຈາດໂດດພີ່ນ້ອງເອີຍ. ໃສ່ມີຂຽງບໍ່ແຫຼະ? ໃສ່ທີ່ມາ ມາສີກເບິ່ງມາພີ່ເນາະ. ພີ່ຕາກ້ອງເຮົາມາພີ້ເລີຍ. ນີ້ ລໍລຸ້ນ ລໍລຸ້ນນີ້ ສຸກຢູ່ທາງໃນນີ້. ໂອ້ຍ ເປັນຫຍັງ ຫຼາຍຢູ່ຕິ. ສຸກໆ ພີ່ນ້ອງເອີຍ. ນີ້ ໄກ່ອົບເຟືອງແບບບ້ານເຮົາ. ນີ້ ທາງໃນກໍສຸກຢູ່ເດ້. ສຸກໆ ພີ່ນ້ອງ. ສະຫຼຸບມື້ນີ້ສຳເລັດ. ເຊຟເພິ່ນເນາະ ມາໃສ່ອີກໄປດ້ວຍ. ຄັກໆໆໆ ພີ່ນ້ອງເອີຍ. ອັນນີ້ ເຮັດໄດ້ເລີຍຕິ? ສຽງນີ້ຊິໄດ້. ນີ້ມອດຂອງມຶງເດີມອດ. ເຈົ້າ ເຈົ້າ. ຂຽງເຮົາຢູ່ໃສເນາະ? ດຽວຫາຂຽງກ່ອນພີ່ນ້ອງ. ເອົາຂຽງລົງແດ່ຈັກໜ່ອຍ. ປາກ້ອງຂຽງເຮົາເດ້. ດຽວເຮົາຊິສັບສະກົບໄປເລື້ອຍໆ ພີ່ນ້ອງ. ໄອ້ສົ້ມຕຳເຮົາເນາະ. ເອົາມາມອນ. ເອົາຫຍັງ? ເອົາມີດບໍ່? ເອົາຈະໄດ້ນີ້ ຜູ້ບ່າວມີອັນນັ້ນຊະບໍ່? ຂຽງ ຂຽງກໍຫາຍາກພີ່ນ້ອງ ຄືວ່າມາທົ່ງໄຮ່ທົ່ງນາເນາະ ເຄື່ອງກໍບໍ່ຢາກຄົບປານໃດ. ເອົາຈັບໃຫ້. ອ້າວ ນີ້ພີ່ນ້ອງ ສີກະໂດດ. ເຢັນກ່ອນກໍໄດ້. ເອົາ ເອົາໄວ້ໃໝ່. ສຸກຢູ່ບໍ່? ເອົາ ພີ່ນ້ອງ ຢ່າງຕໍ່ ສຸກຢູ່ດອກ. ນ້ຳຕາຍ້ອຍ ນ້ຳຕາຍ້ອຍ. ຍັງລະອຽດງຽມຢູ່. ຄັກເລີຍນະ ເຫັນເລີຍ. ຊຳດາໄກ່ ອີກຊຳດາ. ໂອ້ຍ ເອົາສາກຖ່ານແດ່ຫັ້ນ. ຊິໄດ້ປີ້ງໃໝ່ເດ້ພີ່ນ້ອງເອີຍ. ຈວດຈາດ ຈວດຈາດ. ແຕ່ວ່າທາງນອກຕິດໄໝ້ ສຸມໄຟໃສ່ແຮງໄດ້. ໂອ້ຍ ຮ້ອນ. ພາແລ້ວເອົາໄປຍ່າງຈັກໜ່ອຍ. ເອົາ ພີ່ນ້ອງເນາະ ຫຼັງຈາກເຮົາເອົາຂຶ້ນມາ ມັນກະສຸກແດ່ບໍ່ແດ່ຈັ່ງຊີ້ພີ່ນ້ອງ ເຮົາກໍເລີຍເອົາມາປີ້ງຊະ. ນີ້ໄໝ້ທາງນອກພີ່ນ້ອງເອີຍ. ດຽວອົດໃຈລໍສັກຄູ່ ເຮົາກໍຊິໄດ້ຮັບປະທານແລ້ວເນາະ. ນີ້ປາໂນເຮົາ ໂຢ ແຊບໆ ນຳກັນພີ່ນ້ອງເອີຍ. ບັນຍາກາດບ້ານເຮົາ ທົ່ງໄຮ່ທົ່ງນາ. ຄລິບສຸດທ້າຍຊິໄດ້ຖ່າຍທົ່ງໄຮ່ທົ່ງນາເດ້ພີ່ນ້ອງເອີຍ. ຕອນນີ້ປາໂນກະຈວດຈາດເຂົ້າປຸ້ນພີ່ນ້ອງ. ແຊບໆ ແຊບໆ. ຢູ່ທົ່ງໄຮ່ທົ່ງນາຄືເກົ່າຊ່ວງນີ້ພີ່ນ້ອງເອີຍ. ປາໂນເຮັດ ໂຢ ຂະຫຍຳເຂົ້າໄປ ຂະຫຍຳເຂົ້າໄປ. ຈວດໆ ປາໂນເຮັດຢູ່ຮົ່ມບ່າໂລດພີ່ນ້ອງເອີຍ. ມັນເບົາຢູ່ວ່າມັນຊິມາໃສ່. ໂຢ ຄັກສຸດ. ຍາວໆໆ. ໂອ້ ເຂົ້າປຸ້ນບ້ານເຮົາແດ່ນີ້ນະພີ່ນ້ອງເອີຍ. ຍາວໆໆ. ຫັ້ນເດ້ ນີ້ໃຫ້ ນີ້ໆໆ. ຄັກໆໆໆ. ສຸດຍອດ ສຸດຍອດ. ຈົບບັດນີ້. ຈົບໄປດູເນາະ. ຊີມ ເອົາຊີມໃນທີ່ເຊຟຫັ້ນ. ໂອ້ ເດັດ. ໃຫ້ຄົນອື່ນຕາຊີມ. ອ້າວ ແມ່ນໃຜຊີມ? ປາກອງຊີມເບິ່ງ. ຊີມເບິ່ງຫັ້ນເດ້ຫວງ. ປາກອງ ມື້ນັ້ນໄປດິນສາວ ຜູ້ສາວກໍຕວກປາກອງມາ ໂອ້ ໜ້າແດ່ ເພິ່ນວ່າ ໂອ້ ປາກອງເປັນເດີ ບໍ່ມີຄວາມໝັ້ນໃຈເດ້ຈັກໜ້ອຍ. ສາວກໍ ໂອ້ ບໍ່ຮູ້ງານ ເພິ່ນວ່າ. ຈະຄ້ຳເບິ່ງ ຈະຄ້ຳເບິ່ງ ເປັນຈັ່ງໃດປາ? ຂາດຫຍັງ? ຂາດຫຍັງ? ແຊບແລ້ວ ແຊບແລ້ວເພິ່ນວ່າ. ໂອ້ ທາງນັ້ນ ຜ່ານ ໆ ປີ້ງໄກ່ ປີ້ງໄກ່ ຈວດຈາດແຊບໆນຳກັນພີ່ນ້ອງເອີຍ. ເອົາເນາະ ທາງນັ້ນກໍຍັງປີ້ງຢູ່ພີ່ນ້ອງເອີຍ. ໂອ້ ເອົາໄປໃສ່ວ່າຊີມໃສ່ກ່ອນຈັກບາດ. ນ້ຳເປົ່າໃຫ້ມັນ. ແຊບບໍ່ຜູ້ບ່າວ? ເປັນຈັ່ງໃດ? ຂົມ ຂົມໆ ເພິ່ນວ່າ. ໂອ້ ເນາະ ບ່າວກອງເຮົາ ຊີມເບິ່ງ ພີ່ໆ ຫັນໜ້າມາຕິບ່າວກອງ. ບ່າວກອງຫວານໜ້າເຮົາ ສາວຈົນຖ້ວມວ່າ ອ້າຍເຮັດຫຍັງມາຄືໜ້າແດ່ແທ້ ເພິ່ນວ່າ. ຕອບວ່າມຸດນ້ຳ ເພິ່ນວ່າ ມຸດນ້ຳແຕ່ 4 ໂມງພຸ້ນເນາະ. ແຊບໆນຳກັນບັດນີ້ພີ່ນ້ອງ ຈວດຈາດ. ເອົາຕິປາໜູ ເອົາຕິຈະຄ້ຳຕິ ໂອ້ ແຊບໆ ແຊບໆ ພີ່ນ້ອງ. ແລະບັນຍາກາດບ້ານເຮົາພີ່ນ້ອງ ຢູ່ທົ່ງໄຮ່ທົ່ງນາຄືເກົ່າ. ຕັບໃສ່ແມ່ແປ້ນເດີເນາະ. ຄັກສຸດພີ່ນ້ອງເອີຍ. ດຽວເຮົາຊິກິນກ່ອນພີ່ນ້ອງເອີຍ. ພີ່ນ້ອງເນາະ ຕັດພາບມາຕອນນີ້ກໍຮຽບຮ້ອຍເນາະ ກ້ຽງແທ້ພີ່ນ້ອງ. ໄປ ຄລິບນີ້ກໍຊິມີສ່ຳນີ້ ເປັນຈັ່ງໃດ ຝາກກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈຊ່ອງບ້ານນາ Channel ພີ່ນ້ອງ ເພາະໄດ້ມີກຳລັງໃຈໃນການເຮັດຄລິບຕໍ່ໄປເນາະ. ນີ້ບັນຍາກາດໝູ່ບ້ານເຮົາພີ່ນ້ອງ.